ပြေဆုံးကြရွေမိမိတို့လိုလားပန်းစရာသောသုတုစုမြတ်တဲ့နှလုံးတော်ဝါဒီကိုစီကိုငါပြေဆုံးနိုင်ကြပါစေကုန်သတည်းပဏိဒါနာတော်ပတ္တယတရကတ္တသရတ္တပါရမီယောတ္တဥပပါရမီယောတ္တပရမတ္ထပါရမီယောတိသမတိန်သာပါရမီယောပြင်စမဘရိစ္ဆာကေလောကထဇရိယံညာတ္ထဇရိယံဗုဒ္ဓတ္ထဇရိယံတိ ဒေသရိယယောပိစီမဘဝေကဘောကံဒေဇာတေဝိနေကမနံပရာနာသရိယံဘောရိပါလင်ကေမာရဝိဇယံသဗ္ဗညုတဏ္ဏပတိဝေရံဓမ္မစကမောဒနန္တဝါလောကုတရဓမ္မိသဗ္ဗိမေဗုဒ္ဓဂုဏိအာဝိဇ္ဇတဝါဝေသလျာတိသူပါကရတရိသူတိယမရတ္တိပရိတံကရုဏ္ဍောအာယတမအနန္တထေရောဝိယကာရုံညစိတ်တံဥပဒဗ္ဗတဝါ ကောတိသရဏတေသူသကဝါလင်သူဓေဝနာယတနာပတိကနာလူယင်းစဝေသလီယံပုရေရောဂမရုံသာဒုဗ္ဗခသံဘူရံဓေဝိဒံဗယံခိဗာမန္တရတဗေတိပရိဒန္တမနာမဟေယာနိရဘူတာနိသမဂတာနိဘုံမာနိဝါယာနိဝံအတလိကေတဗေဝမူတာသူမနာဘွန္တုအထောမိတကေသသုဏ္ဏတုပါတိတံတတမာဟိဘူတာနိသမေထသဗေ မတံကရောထမာနုတိယပဇာယတိဝဇာရတောထဟရန္တိယေပလေတသမိုင်းနေရကတအပမတယာဂိသဝေနဣဒဝါဟုရဝတကေသဝယံယရဏံပဏိတနာနောသမအာတိတထကတိနာဣရာမိဗုဒ္ဓယရဏံပဏိတဣတေနသေစေနသုဝတိဟောတုခယဝိရာဂမတံပဏိတံယတိဇဂတကြမုနိသမဟိတောနဒေနာဓမ္မေနသမတိကိဉ္စိ ဣရာမိဓမ္မယရဏံပဏိတံဣတေနသေစေနသူဝတိဟောတုယံဗုဒ္ဓံတေတောပရိဝန္တယေသူစိန်သမာတိမန္နန္တရိကိညမဟုသမာရိနာတေနသမောနဝိဇ္ဇနိဓမ္မိဓမ္မယေကညနံပဏိတံဣတေနသေစေနသူဝတိဟောတုယေဘုဂလာတသဏ္ဍပတ္တသဇ္ဇတာရိဣတံနိယူဂာနိဟောတိဒေတကိနေယသူကတ္တသတဝကဣတေသူဒေနာနိမဖလာနေ ဣရာမိတံဂေရဏံပဏိတံဣတေနဣတေဣရာမိတံဂေရဏံပဏိတံဣတေနသေစေနသူဝတိဟောတုယေသုံယုဒမတ္တံထာလေနနေကမိနောဂေါတမံသာသနာမိဒေပဏိမနာမတ္တဝိကဇ္ဇလတ္တံဘုဒ္ဓံဒေဟုဒီဘုံစမာနာဣတံမိတံဂေရဏံပဏိတံဣတေနသေစေနသူဝတိဟောတုယတိနာကိလောပတဝိသီတောတိယသတ္တုဘိဝါယိအတံဘဂံပိယော တထုပမံတပုရိတံဝရမေယောရိယသစ္စာနိအဝိစ္စပတ္တတိဣရာမိတံဂေရဏံပဏိတံဣတေနသေစေနသူဝတိဟောတုယေရိယသစ္စာနိဝဝယနိကာမိရပိညေနသူရေတိတံနိကိစ္စပိဒေဟွန်သူဘုဒ္ဓံဗမတ္တနာတိဘဝအတ္တမမရိယံတိဣရာမိတံဂေရဏံပဏိတံဣတေနသေစေနသူဝတိဟောတု သာဝန္တသနသံဗေဒာယတယသူဓမ္မစီတဝဏိတကာယဒိဋ္ဌိဝိစီကိစီတင်္သာတိလဗ္ဗတံဝါပိရတိကိစီဇတုဝပါယေဟိသဝိဗ္ဗမုတ်တောစေသဝိဌာနာနိဘဝကတောဣရာမိတံဂေရဏံပဏိတံဣတေနသေစေနသူဝတိဟောတုကိစ္စမိသောကမ္မကရောတိဘာဘကံကာယေနဝါသဥဒ္ဒစေနသဝဘဘသောတတံပတိစ္ဆေတာယဘဘတတိတံပရတ္တဝုဒ္ဒ ဣရာမိတံဂေရဏံပဏိတံဣတေနသေစေနသူဝတိဟောတုဝဏဘဂုံမေရတဗုဒ္ဓတေကေကိမ္မနာမသေဗဒ္ဓမသမိန်ကိမ္မေတထုဗမနာမဝရံအာဇိတယိနိဗ္ဗာနာဂမိန်ပရမံဟိတယဣရာမိဗုဒ္ဓယရဏံပဏိတံဣတေနသေစေနသူဝတိဟောတုဝရဝရညူရာရောဝရဟရောနုဒ္ဒရောဓမ္မဝရံအာရိတယိဣရာမိဗုဒ္ဓယရဏံပဏိတံဣတေနသေစေနသူဝတိဟောတု ကိနမူရဏနဝနတိသံဘဝဝိရတ္တစိတ်တယတိကေဘဝသမေဒေကိနဝိဇအဝိရုံတိသန္တနိဗ္ဗာန်တိတိရယထယံပတိဘောဣရာမိတံဂေရဏံပဏိတံဣတေနသေစေနသူဝတိဟောတုယာနိရဘူရဏိသမဂတာနိဘုံမာနိဝါယာနိဝံအတလိကေတထာဂတံဒေဝမနုဿဘုဇိတံဗုဒ္ဓံနမတံမသူဝတိဟောတု ယာနိရဘူတာနိသမဂတာနိဗုံမာနိဝါယာနိဝံအတလိကေတထာဂတံဒေဝမနုဿဘုဇိတံဓမ္မနမတံမသူဝတိဟောတုယာနိရဘူတာနိသမဂတာနိဗုံမာနိဝါယာနိဝံအတလိကေတထာဂတံဒေဝမနုဿဘုဇိတံသံဃံနမတံမသူဝတိဟောတုယရဏသုတ္တံဒိဋ္ဌိတံ
อีกันตัวจะนั่งตัวโตเจ็ดกูเชนตัวอนุบอดโตจังละกองพยาเชนกูโตมียาจีโตเจ็ดกูเชนตัวอนุบอดโตจังละกองเดี๋ยวเราอาลุงโตเจ็ดกูเชนตัวอนุบอดโตจังละกองตั้งเราปรมาถะตั้งบุตรนั้นมีสิทธิ์ทั้งเราเชนตัวมียาโตเจ็ดกูเชนตัวอนุบอดโตจังละกองปีนี้เราก็นายโรมุจันเดินดูเห็นน่าเอ็นเชียมียาโตดี อันเดียเจียนเส้นลายเจียนชันตาเจียนขวาเจียนปงนักูเดียตัวนุโบจีเจียนมายาเจียนโตยาดูกงเต็นสีเต็นโตดียาชีเจียนยาชีวิโตยาดูกงเต็นสีเต็นโตดีอาเจียเคมียาดีนามาเจียนมิมิโตลุลาปันเซนอันโตเบสิกาบอดีญาตาวะกาบอดีญาตามาตาบอดีญาอุสวาโตบอดีญาโตมาลุลาปันเซนอันโตสุรุตุมยาเนตลงดวารี โกดีโกงาเบโซนัยจะบาสีกงตันดี